ດຽວວັນນີ້ຜົມພາມາຊົມ Volvo FM 400 ຫາງລຸກພິເສດ ເຮົາມາດູຂໍ້ດີ ລໍ້ຫຼັງສາມາດລ້ຽວໄດ້ ແລ້ວມາດູການເຂົ້າດ່ານ ດູທີ່ເວລາເຂົ້າຊິກແຊັກ ຖ້າລົດປົກກະຕິອະ ເວລາຊິກແຊັກນັ້ນ ເຂົາຕ້ອງຕີວົງເຍີະໃຊ່ປະ? ແຕ່ດູພໍດີ ວ້າ ເຂົ້າແບບງ່າຍໆເລີຍ ໄມ່ຕ້ອງຕີວົງເຍີະ. ນີ້ຄືຂໍ້ດີຂອງລໍ້ຫຼັງສາມາດລ້ຽວໄດ້. ຖາມວ່າມີຂໍ້ເສຍໄໝ? ມັນກໍມີຢູ່ນະ ເວລາການດູແລຮັກສາບຳລຸງອະ ມັນຈະມີຂໍ້ເສຍຢູ່ ເງິນຕ້ອງໜາໆນິດໜຶ່ງ ແຕ່ວ່າການເຂົ້າດ່ານ ຫຼືວ່າທີ່ແຄບໆຂອງມັນອະ ສາມາດລ້ຽວໄດ້ແບບ ຄືເໝືອນລົດປົກກະຕິເລີຍອະ ເພາະວ່າຫົວບິດໄປທາງໄຫນປຸບ ຫາງຈະບິດທັນທີເລີຍ. ກໍຄືນີ້ຂໍ້ດີຂອງເຂົານະ ເໝືອນຈາກຢູເທີນແບບເນີ້ຍ ຖ້າລົດຍາວຂະໜາດເຮົາສະໄລອອກມາຢູ່ລາວໆປະມານສັກ ຕອນເນີ້ຍຢູ່ລາວໆປະມານ 15 ເມດປະມານນັ້ນແຫຼະ. ນີ້ຄືຂໍ້ດີຂອງ Volvo FM 400 ຫາງລຸກພິເສດອະ ຄືນີ້ຄືເລື່ອງພິເສດຂອງມັນ. ຄືຕອນເນີ້ຍຜົມທຸກໜ້າງານ ຕົ້ນທາງຈະຢູ່ທີ່ໂກຕາບາລູ ປາຍທາງຈະຢູ່ທີ່ມາຍໍ.